ມື້ນີ້ກະວັນທີ 24 ມິຖຸນາຍົນ 2568 ກະພາມາເບິ່ງສວນຢາງ. ອັນນີ້ຈະເປັນຢາງເພິ່ງປູກ ປູກໄດ້ປະມານເດືອນໜຶ່ງ. ເປັນຢາງພັນ 3904 ນະຄັບ. ພາມາເບິ່ງຢາງປູກໃໝ່ ປູກໃໝ່ມັນກະເລີ່ມແຕກຍອດລະ ເລີ່ມແຕກຍອດລະ. ໃສ່ປຸຍໄປແລ້ວ ປະມານເດືອນໜຶ່ງກໍໃສ່ປຸຍໄປແລ້ວ ຕົ້ນກໍຂຽວຂຶ້ນ. ຄືໃນບໍລິເວນລອບໆນີ້ກໍເສຍຫຍ້າພຣວນດິນເອົາ ແລ້ວກໍໃສ່ປຸຍປະມານຊ້ອນໜຶ່ງ ກໍປະມານເດືອນລະເທື່ອ. ຂ້າງໆມັນ ຖ້າມັນໄກແບບນີ້ກໍພົ່ນຢາເອົາກໍໄດ້ ແຕ່ໃນບໍລິເວນທີ່ຢູ່ລອບໆຕົ້ນມັນແບບນີ້ກໍຕ້ອງເສຍຫຍ້າພຣວນດິນເອົາ. ຖ້າເຮົາເສຍຫຍ້າພຣວນດິນເອົາ ປີແລກຕ້ອງໄດ້ເສຍຫຍ້າພຣວນດິນເອົາ ຕົ້ນຢາງມັນຈະຊິໄດ້ໃຫຍ່ເລັວ. ໃສ່ປຸຍກໍເດືອນລະເທື່ອ ໃສ່ແຕ່ລະເທື່ອກໍປະມານຊ້ອນໜຶ່ງ. ອັນນີ້ພັນ 3904 ມັນກໍແຕກຍອດແລ້ວ ຕົ້ນກໍຂຽວແລ້ວ. ອັນນີ້ກໍຈະປູກເຂົ້າໂພດ. ມາຕອນແລກນີ້ຕົ້ນບໍ່ສວຍເລີຍ ເພິ່ງຈະປູກແລ້ວໃສ່ປຸຍແລ້ວມັນກະງາມຂຶ້ນມາໄດ້ໜ້ອຍໜຶ່ງ. ປີແລກກໍຍັງບໍ່ໄດ້ປູກມັນ ເຮົາຈະຫາປູກເຂົ້າໂພດເຂົ້າຫຍັງລົງກ່ອນຈັກໜ້ອຍ ໄຖຕຽມດິນໄວ້. ອັນນີ້ເປັນຢາງເພິ່ງລົງນະຄັບ 100 ກວ່າຕົ້ນຄັບ ປູກໃຫ້ເຕັມ. ພໍໄດ້ຢາງ ພາມາເບິ່ງຢາງປີໜຶ່ງ. ອັນນີ້ເປັນຢາງປີໜຶ່ງແລ້ວ. ນີ້ລັກສະນະ ຖ້າປີໜຶ່ງແລ້ວກໍຈະເປັນແບບນີ້ແຫຼະຄັບ. ຖ້າເຮົາດູແລດີແດ່ ໃສ່ປຸຍແດ່ ພຣວນດິນມັນຕະຫຼອດ. ອັນນີ້ມັນນີ້ກໍເພິ່ງຈະປູກປີທີສອງຄັບ ປີແລກນັ້ນບໍ່ໄດ້ປູກ. ຖ້າປູກມັນກະຄວນທີ່ຈະເວັ້ນໄລຍະຫ່າງຈາກຮ່ອງຢາງຈັກໜ້ອຍໜຶ່ງແຫຼະ ໃຫ້ມັນມີອາກາດ ມີແສງແດດ ອາກາດມັນເຂົ້າໄປ ໃຫ້ມັນຖ່າຍເທແດ່ ຕົ້ນຢາງມັນຈະໄດ້ບໍ່ເຫຼືອງປານໃດ ຈະໄດ້ງາມຂຽວ. ປູກມັນກໍປູກໄດ້. ອັນນີ້ຜົມກໍເວັ້ນໄລຍະຫ່າງ ເພາະຜົມປູກ 7 ຄູນ 3 ເນາະ ຜົມປູກມັນສອງແຖວຕົງນີ້ ສອງແຖວຫຼືສາມແຖວກໍໄດ້. ຖ້າປູກຊິດຫຼາຍນີ້ມັນຈະເຮັດໃຫ້ມັນນີ້ມາແຍ່ງອາຫານຈາກຕົ້ນຢາງ. ອັນນີ້ເປັນລັກສະນະຕົ້ນຢາງ ປີໜຶ່ງກັບເດືອນໜຶ່ງແລ້ວຄັບ. ອັນນີ້ປີໜຶ່ງກັບ 1 ເດືອນແລ້ວ. ຕົ້ນຢາງມັນກໍຈະງາມ ຂຽວອວບ. ແຕ່ໜ້າແລ້ງກະຫົດນ້ຳພ້ອມ ມັນກໍເລີຍສົມບູນ ຢາງມັນກໍເລີຍສົມບູນແດ່. ພໍປີເຂົ້າມາໄດ້ປີໜຶ່ງແລ້ວນີ້ ອັນນີ້ຜົມກໍບໍ່ໄດ້ເສຍຫຍ້າແລ້ວ ກໍພົ່ນຢາເອົາຢ່າງດຽວແລ້ວ ໃນຮ່ອງມັນໃນ ເພາະວ່າຕົ້ນມັນໃຫຍ່ແລ້ວ ມັນກໍບໍ່ເປັນຫຍັງແລ້ວ ພົ່ນຢາກໍ ຖ້າປູກໃໝ່ກໍຄວນທີ່ຈະເສຍຫຍ້າພຣວນດິນເອົາ ໃນຮອບບໍລິເວນຕົ້ນໃນປູກໃໝ່ນະ ຕົ້ນມັນຍັງນ້ອຍໂພດ ຖ້າມັນຖືກຢາແລ້ວມັນກໍຈະ ບາງທີມັນກໍບໍ່ຕາຍດອກ ມັນຈະເຫຼືອງຢູ່ນັ້ນແຫຼະ ຈະເຫຍົາຢູ່ 3904 ນະ ມາຊົມອັບເດດຈັກໜ່ອຍ ອັນນີ້ກໍເປັນ 251 ນະ ຕົ້ນນີ້ກໍ ນີ້ຖ້າຕົ້ນໃຫຍ່ໄວ້ນີ້ກໍຈັກ 4 ແມັດແລ້ວ ໄລຍະນີ້ກໍ 2 ແມັດແລ້ວ 3 ແມັດ 4 ແມັດແລ້ວ ຖ້າຕົ້ນໃຫຍ່ຕົ້ນນີ້ກໍ 4 ແມັດແລ້ວຄວາມສູງ ກໍຕົ້ນນ້ອຍມັນກໍມີຢູ່ ຕົ້ນນ້ອຍກໍຖືວ່າໂອເຄ 90 ເປີເຊັນ ກໍຄືຕົ້ນມັນກໍຖືວ່າສົມບູນ 90 ເປີເຊັນ ມາເບິ່ງ 251 ຄັບ 3-4 ແມັດ ຕົ້ນໃຫຍ່ຖືວ່າງາມອີ່ຫຼີບາງຕົ້ນ ປູກມັນ ຖືວ່າໂອເຄ ສ່ຳນີ້ກໍພາມາເບິ່ງເປັນແນວທາງເພື່ອຄົນທີ່ຄິດຢາກປູກຢາງ 251 251 3904 ນີ້ກໍເປັນມັນນະ ໃສ່ປຸຍໄປແລ້ວຮອບໜຶ່ງ ປີນີ້ຄິດວ່າຈະໃສ່ສາມເທື່ອ ໃສ່ຕົ້ນຝົນກັບ ແລ້ວກໍກາງຝົນ ແລ້ວກໍປາຍຝົນ ຈັກປາຍຝົນກໍຈະໃສ່ປະມານເດືອນກັນຍາ ກາງເດືອນກັນຍາແຫຼະ ໃຫ້ມັນຕົກ ຝົນຕົກມາໃສ່ຈັກໜ້ອຍ ໃສ່ຈັກປີ ປີທີສອງກໍຈັກສາມເທື່ອ ແຕ່ປີແລກນະໃສ່ເດືອນລະເທື່ອ ຖ້າປີແລກມັນລອດແລ້ວກໍແບບນີ້ແລ້ວກໍໂອເຄແລ້ວ ຢາງເປີເຊັນມັນກໍດູແລ ມັນດູແລງ່າຍແລ້ວ ຢາງຜ່ານມາປີໜຶ່ງແລ້ວ ດູແລມັນກໍງ່າຍ ພົ່ນຢາພົ່ນຫຍັງໃສ່ປຸຍກໍງ່າຍແລ້ວ ປູກມັນກໍປູກໃຫ້ຫ່າງຈັກໜ້ອຍແດ່ ມັນຈະໄດ້ ເພາະວ່າຮາກມັນຂອງຜົມນີ້ ຜົມຖ້າ ຕອນທີ່ຜົມຂຸດເບິ່ງນີ້ ໃສ່ປຸຍນີ້ ປີລະໄດ້ຮາກມັນອອກມາຈາກຕົ້ນມັນເປັນເມັດລະໄດ໋ ຈາກຕົ້ນມັນນີ້ ອອກມາເປັນເມັດພີ້ລະ ຮາກຢາງ ກໍປູກໄກໄດ້ຈັກໜ້ອຍ ມັນກໍຈັ່ງບໍ່ແຍ່ງອາຫານ ມັນຈັ່ງບໍ່ແຍ່ງອາຫານຕົ້ນຢາງປານໃດ. ນີ້ກໍເປັນຢາງປູກໃໝ່ນະຄັບ ປູກໃໝ່ນີ້ຕ້ອງດູແລດີໆເດ້ ຢ່າ ພົ່ນຢາກໍຢ່າໃຫ້ມັນຖືກໃບຖືກຫຍັງ ມັນຖືກແລ້ວບາງທີມັນກໍຢາກເຫຍົາຢູ່ ຂຽວແລ້ວ ຕົ້ນບໍ່ງາມ ຢາງ 3904 ນີ້ເບ້ຍມັນ ພໍເອົາມາປູກຕອນແລກນີ້ ໂອ້ຍ ຕົ້ນຂີ້ຮ້າຍຂະໜາດ ນີ້ກໍໃສ່ປຸຍໃສ່ຫຍັງຄືແດ່ ໃບຂຽວແຕກຍອດແຕກຫຍັງ. ກະ ມື້ນີ້ກໍຂໍສ່ຳນີ້ກ່ອນ ດຽວສັກອີກຈັກເດືອນຈັ່ງພາມາເບິ່ງໃໝ່.